Thank you very much. ဟုတ်ကဲ့ပါ။ ဟုတ်ကဲ့။ ကျွန်တော်နာမည်က ခိုင်ဘခင်ပါ။ Arakan Freedom Movement Committee က ပြောရေးဆိုခွင့်ရှိသူတစ်ယောက်ဖြစ်ပါတယ်။ ကျွန်တော်က ရခိုင်လွတ်လပ်ရေးလှုပ်ရှားမှုကော်မတီ US ကဖြစ်ပါတယ်။ ကျွန်တော်တို့ဒီမှာလာပြီးတော့ဆန္ဒပြရတဲ့အကြောင်းရင်းက ကျွန်တော်တို့တိုင်းရင်းသားလူမျိုး ပလောင်ရဲဘော်တွေကို မတရားသဖြင့် ကျူးကျော်သတ်ဖြတ်လိုက်တဲ့အတွက်ကြောင့် ဒီကိစ္စနဲ့ပတ်သက်ပြီး ကျွန်တော်တို့မြန်မာနိုင်ငံသံရုံးရှေ့မှာလာပြီး တောင်းဆိုဆန္ဒပြတာဖြစ်ပါတယ်။ ကန့်ကွက်ဆန္ဒပြတာဖြစ်ပါတယ်။ တကယ်တော့ လူငယ်တွေဆိုတာ အနာဂတ်အတွက်အရေးကြီးတဲ့အခန်းကဏ္ဍမှာရှိပါတယ်။ ဒီလိုလူငယ်တွေကို၊ အရေးကြီးတဲ့လူငယ်တွေကို သတ်ဖြတ်လိုက်တာဟာ အနာဂတ်၊ အဲ့ဒီလူမျိုးတွေရဲ့အနာဂတ်ကို ရိုက်ချိုးလိုက်တာနဲ့အတူတူပါပဲ။ ဒါကြောင့် ကျွန်တော်တို့ဒီနေရာကိုလာပြီးတော့ ကန့်ကွက်ရှုတ်ချခြင်းဖြစ်ပါတယ်။ ဒီနေရာမှာ ကျွန်တော်ပြောချင်တာကတော့ ရဲဘော်တို့၊ ကျဆုံးသွားတဲ့ရဲဘော်တို့၊ ရဲဘော်တို့နဲ့ သင်တို့ကို ကျွန်တော်တို့က ဂုဏ်ပြုဦးညွှတ်ရင်း ငိုကြွေးနေကြတယ်ဆိုတာကို ကျွန်တော်အနေနဲ့ပြောချင်ပါတယ်။ ရဲဘော်တို့၊ သင်တို့ဝိညာဉ်တွေက သင်တို့ချစ်တဲ့ တိုင်းပြည်နဲ့လူမျိုးအတွက် ဆက်လက်ပြီးတော့ တိုက်ပွဲဝင်နေဦးမယ်ဆိုတာကို ကျွန်တော်အနေနဲ့ အကြွင်းမဲ့ယုံကြည်နေပါတယ်။ ပလောင်တို့၊ ကျွန်တော်တို့တွေဟာ တန်းတူညီမျှခွင့်နဲ့ ကိုယ်ပိုင်ပြဋ္ဌာန်းခွင့်အတွက် တိုက်ပွဲဝင်နေကြတာဖြစ်တယ်။ ကျွန်တော်တို့ လွတ်လပ်ရေးကို တောင်းဆိုတာမဟုတ်ဘူး။ ကျွန်တော်တို့တွေဟာ ကျွန်တော်တို့လိုချင်တဲ့အခွင့်အရေးတွေကို တောင်းဆိုဖို့အတွက် ကျွန်တော်တို့ လာရောက်ကြတာဖြစ်ပါတယ်။ ပလောင်တို့၊ သင်တို့မရှိပေမဲ့လို့ သင်တို့အတွက် မပြီးဆုံးတဲ့တော်လှန်ရေးခရီးတစ်လျှောက်ကို ကျွန်တော်တို့တိုင်းရင်းသားတွေရဲ့ ရသင့်ရထိုက်တဲ့အခွင့်အရေးတွေ မရသမျှကာလပတ်လုံး ဆက်လက်တိုက်ပွဲဝင်သွားဦးမယ်ဆိုတာကို ကျွန်တော်အနေနဲ့ အလေးအနက်ပြောကြားလိုပါတယ်။ ဒီမှာ အကိုတို့ ရခိုင်လူမျိုးတွေ ဘယ်နှစ်ယောက်လာပါဝင်လဲမသိဘူး။ ကျွန်တော်တို့ရခိုင်လူမျိုး အယောက် 20 လောက်ပါဝင်ပါတယ်။ အယောက် 20 ပါ။ ဟုတ်ကဲ့ပါ။ ကျေးဇူးပါ။ November 19 ဗိုလ်လောင်းများသွေး၊ November 19 ဗိုလ်လောင်းများသွေး၊ လူသတ်ဝါဒ ကျဆုံးပါစေ၊ ကျဆုံးပါစေ၊ လူသတ်ဝါဒ ကျဆုံးပါစေ၊ ကျဆုံးပါစေ၊ လူသတ်ဝါဒ ကျဆုံးပါစေ၊ ကျဆုံးပါစေ။ တိုင်းရင်းသားနှိပ်စက်ဝါဒ ကျဆုံးပါစေ၊ ကျဆုံးပါစေ။ တိုင်းရင်းသားနှိပ်စက်ဝါဒ ကျဆုံးပါစေ၊ ကျဆုံးပါစေ။ တိုင်းရင်းသားနှိပ်စက်ဝါဒ ကျဆုံးပါစေ၊ ကျဆုံးပါစေ။ ဖက်ဒရယ်ပြည်ထောင်စု အောင်ရမည်၊ အောင်ရမည်။ ဖက်ဒရယ်ပြည်ထောင်စု အောင်ရမည်၊ အောင်ရမည်။ ဖက်ဒရယ်ပြည်ထောင်စု အောင်ရမည်၊ အောင်ရမည်။ ပြည်ထောင်စုမြန်မာနိုင်ငံ ငြိမ်းချမ်းပါစေ။ ပြည်ထောင်စုမြန်မာနိုင်ငံတော် ငြိမ်းချမ်းပါစေ၊ ငြိမ်းချမ်းပါစေ။ ပြည်ထောင်စုမြန်မာနိုင်ငံတော် ငြိမ်းချမ်းပါစေ၊ ငြိမ်းချမ်းပါစေ။ ပြည်ထောင်စုမြန်မာနိုင်ငံတော် ငြိမ်းချမ်းပါစေ၊ ငြိမ်းချမ်းပါစေ။ ပြည်ထောင်စုအရေးတော်ပုံ အောင်ရမည်၊ အောင်ရမည်။ ပြည်ထောင်စုအရေးတော်ပုံ အောင်ရမည်၊ အောင်ရမည်။ What time is it? What time is it? Be free! Burma, Burma must be free! No justice! No justice. Must be free. November 19, never forget. ဘာဖြစ်လို့ မသုံးရလဲဆိုတာ အဲ့လို သူတို့ကနေပြီးတော့ ပြန်ရေးထားတာရှိတယ်။ ဒီလိုပဲ ပြန်ပေးပါလို့ ကျွန်တော် စာပို့ခဲ့ပါတယ်။ ကျွန်တော်